大力扫把盆儿。燃料已经到了。แกอาลงก็แต่กระมังเมียตาลีซอบาอันนี้อาตนาโรเดกเรเนช่องไงยาชาวเซลีกุรู้ว่าระก็จะเดกเรเนช่องตรงยาเชสเซนักุตุลาจังไงยะอันนี้สังฆาเยลีลา2021ခုနေဥအကျိုးတရားစခန်းဒီတော့ဒီနေ့အလုံးသောသံဃာတော်များနဲ့တကောတရားမများတို့အားမြတ်စွာဘုရားရှင်ဟောတော်မူခဲ့တဲ့တရားတော်ပေါင်းများများစွာတဲ့ကတန်ယုတ်တန်ဒီကေခဏဝက်ကတန်ယုတ်ကတာရှိတဲ့သုတ်တန်လေးတစ်ခုကိုရှင်းပြပြတော့ဟောကြနာကြကြည့်ဦးကြပါဖြစ်လို့ပါတပတ်တုတ်အဘိနန္ဒသုတ်တရအပါဏပပါတပ္ပသုတ်တံသုတ်တံလေးသုံးခုလောက်ပေါ့အရှိပြုပြီးတော့ဟောကြားနာကြားကြည်ညိုကြရမှာဣတိယတော်မြတ်ကိုဟောမိန်ပေးတော်မူခဲ့တဲ့ဘုရားရှင်ဘုံတော်ကိုမှတ်စကုံတော်တန်တာကဗုဒ္ဓနုသတိပွားများကြမယ်လက်အိုရှိပြန်အာယုံယူထားသေသောတိတောကရုဏေနဗရံဗရဓမာဝဟောသေသောတိတောကရုဏေနဗရံဗရဓမာဝဟောအရောပယတာနိဗ္ဗာဏဩတ္တသဒုက္ခရာကရံနာတော်ငါဤကိုယ်ွယ်ငါဘုကတိငါနေမရှာလူနေမြတ်တို့ဤဘုရားရာတဆုပြတော်မူသောဘုရားရှင်ကိုယ်တော်မြတ်ကြီးသည်ကာရုဏ္ဏနတ္တဝါခပင်ဆင်းရဲခြင်းကိုလွန်မင်းပြင်းပြသနာတော်မူလတ်တော်မှာကရုဏာတော်သည်အိသောတိတော်မချောင်းသာအောင်ခါကထထနှိုးသောအသည့်ခိပင်ကရောပယဒနိဗ္ဗာန်လည်းလန်းမီလောက်အနိရောက်လည်းရင်မြင့်မာပြုယံမြတ်နိဗ္ဗာန်ကိုဩဒေဇာလွဲ့တကူလမ်းမယူပဲဘိုလ်လူတွဲတာပဲဆွန့်ခွာ၍ဒုက္ခရသမန်လူများမကြံအောင်ထူးခြားလွန်ခဲ့ဖြစ်ခြင်းတော်မူသောပါရမီတော်ဖြစ်ကိုကာရကရံတော်လေးသင်ချေကိင္ကတသိမ့်မြချိန်သိရင်ဆင့်ဆင့်ဖြစ်ခြင်းတော်မူလည်းရဲ့ပါရဒံသူရဘာတို့၏အကျိုးကိုအာဝဟောကိုယ်ဆင်းရဲမှုလည်းလျှို့ချူလည်းရဲ့အမှုပါလုံးရွတ်ဆောင်တော်မူခဲ့ပါတော့တံဘဂဝန္တံမြတ်ကိုကဲငါ့ကိုကဲ၍ငါ့နယ်မရှာလူနဲ့မြတ်တို့ဤကိုစားရာတဆုဖြစ်တော်မူသောသူဘုရားချင်းကိုတော်မြတ်ကြီးကိုမြာမာကံတရားဟောတရားနာဖြစ်ကြကုန်သောသာရောသမီးတော်ဘုရားရဲ့တော်တို့သည်နမောကာယဝစီမနောရှိတယေအင်းစလီညွှတ်ကြောလက်ဆုံးမူကားရှိခိုးဥညွတ်ကြပါတော်သည်မြတ်စွာဘုရားဘုရား
ဘာနီတော့ယနေ့ရေကိုကမ္မထံခွင့်လုံငန်းဝင်ကြကုန်သောဘုရောရှင်မြတ်နှင့်ယာသူယာသားမြတ်ရက်ွက်သူရက်ွက်သားမြတ်မြို့နယ်သူမြို့နယ်သောသားမြတ်ပြည်နယ်သူပြည်နယ်သားမြတ်တိုင်းသူတိုင်းသားမြတ်နိုင်ငံသူနိုင်ငံသားမြတ်ကမ္ဘာသူကမ္ဘာသားတို့သည် နေရောကသာယောဂခသိမ့်မှသိဉ္ဉာပါစေနေတော့ကသာဒုက္ခအပေါင်းမှာကိဉ္ဉာပါစေနေဖယဆ66ပြေယောဂတို့မှာကိဝိနေကြပါသည်နေတော့ကသာမညုမဲ့မေတ္တကိုခြင်းလုံးဆွေညီပေါင်းမှာကိဝိနေကြပါသည်သဗ္ဗအန္တရာယောအလုံးသောဘိက္ခုပါအန္တရေယံသွဲမန္တမြတ်တို့သည်ဝိနာသံသူပိညာပိတ္တိယမကိသင်လေးပြောင်းနေကြပါသည် လောကံလိုရှင်သာနဲ့ရှင်သာပြမရှင်သာတဲ့မြင့်မြတ်သောသောမေရှင်သာဟိုရှင်သာနိဗ္ဗာန်ရှင်သာကိုအေဟိနိဆိုင်အောင်နိုင်အောင်ကြိုးစားအားထုတ်နိုင်ကြစေကုန်ရသတည်းလောကကြီးအလုံးညင်ကြပါစေဘုရင်တို့ကြီးကမြန်မာနိုင်ငံကြီးဣတိငင်းချင်းချင်းသာသာနဲ့ညီပါစေ မေဘုဒ္ဓအန္တရာယ်ပေါင်းမှလုကင်းကြပါစေ။ဘေးရန်ခတ်သိခင်ကြပါသည်ယောဂခတ်သိခင်ကြပါသည်နှလုံးစေကွန်အေးချမ်းကြပါစေ။တူနဲ့တူတယောက်နဲ့တယောက်ရှိချင်းခင်ခင်ချင်းနာနာနဲ့လောကအကျိုးဝိုင်းဝန်းပြီးဆောင်ရွက်နေကြပါသည်။ဒါနာအကျိုးဝိုင်းဆောင်ရွက်နေကြပါသည်။တူနဲ့တူတယောက်နဲ့တယောက်မေတ္တာတရားရှိထားပြီးကောင်းကျိုးရှိသာတွေကိုဝိုင်းဝန်းပြီးတော့ဆောင်ရွက်ပေးနေကြပါစေ။ ဘုရင်တို့ညှဦးအကျိုးလေးမှာမေတ္တာကမ္မဋ္ဌာန်းစီးပြန်းပေးပါတယ်။ဒါအရှင်ဤအဆုံးမတရားမြတ်စွာဘုရားရှင်ကခတယံသာသနာတော်နဲ့ နိစ္စခွင့်မရှိသေးတဲ့ပုဂ္ဂိုလ်ညာနှုတ်သေးတဲ့ပုဂ္ဂိုလ်ကြီးကြံ့မြန်တော့ကံနဲ့အကျိုးပေးကိုဆောင်ပြီးတော့ဟောပေးပါနော်ကံနဲ့အကျိုးပေးကိုဟောပေးတယ်ကိုတို့ရဲ့ကြီးစုများပေါ်လေးအာဟုတို့ရဲ့မကောင်းကျိုးတွေပေးမှုတွေကောင်းကျိုးဆိုးကျိုးထို့ထို့နဲ့တန်သော ကံတရားတို့ရဲ့ပေါ်မှာအချက်တဝင့်ဟောပေးပါမိမိတို့ပြုလုပ်တဲ့ကံတရားတွေဟာပစ္စုပန်တန်တရာအတွက်ကောင်းကျိုးချမ်းသာတွေကိုပေးတတ်ပြီးတကယ်တော့မကောင်းမောအကုသိုလ်တွေဟာပစ္စုပန်တန်တရာအတွက်မကောင်းတဲ့အကျိုးတွေကိုပေးစေတတ်တယ်လို့ အဲ့ဒါလူရင်းလေးလို့သဘောပေါက်မယ်ပေါ့နော်အဲ့တော့အခုလို့တရားစကံဝိညာဉ်တရားတဲ့ယောဂီတွေတရားစကံအားထုတ်တဲ့ပုဂ္ဂိုလ်တွေဆိုတော့ခန္ဓာအကျိုးပေးကိုအကျဉ်းတဝင့်မဟောဖြစ်ပဲနဲ့ဉာဏ်နဲ့အကျိုးပေးကိုပင်လည်းဟောပေးသွားမှာဖြစ်ပါညာလုပ်ငန်းစဉ်တဲ့လုပ်ငန်းစဉ်လုပ်စဉ်လေး အဲ့တော့ဘုရားရှင်ကဤသုတ္တန်ထဲမှာအဇေတဝံအကြောင်းမှာသတင်းသုံးတော်မူတဲ့အခါမှာမြတ်စွာဘုရားဟောတော်မူတဲ့တရားတို့သဘောပေါက်လဲပေါ့နော်။ဘုရားရှင်ကရန်တို့ဧကဝေအာရိစ္ဆာရန်တော်များတို့ဘိက္ခုရှိသရှိသမီးပေါင်းတို့ရူပသမေယုတ်တေယအပေါ်၌ နာပိဇာနန္တိနာပိဇာနန္တိလိုခြင်းတတ်မဲ့နှစ်သက်မှုမရှိဘူး။သောပုဂ္ဂလောဒုပုဂ္ဂိုလ်သည်ဒုက္ခသမေစဉ်ဒုက္ခပေါင်းမှာပမုစတိလွတ်မြောက်ကြောင်းကြိုးစားအားထုတ်ရ၏။ပမုစိတ်တန္တိ
ลมยาวจูซาปวามยาอาทุเลดันอายุไปสัญญาโกทอกปีดอกเปียอากูเตียฮอดียานานีได้ยกขันนาจีโกเลยยันโดอาจารย์บอกว่าที่ตัวเจนนบัตโกเดนลิเจนนบัตโกท่าตาโกท่าตาโดเป็นที่เศร้าท่าตออียกขันนาโกจีปอมา แต่แม่เนี่ยได้สิได้สิ่งก็เป็นส่วนเนี่ยเป็นส่วนท่านเนาะโลจินแต่แม่เนี่ยได้ด้วยตาสิได้ต่อทุกๆอายุรู้ก็เป็นส่วนทุกเป็นส่วนตัวบุคคลที่ดูข้าสงฆ์ตัวก็ยงเทิดต่อระเบิด เนาะโอ้บินันดาโตโตกุลนั่งจิเลปยานอโยรูบายรนาอภินันเดดีโตโตกันอภินันเดดีโยรูบายรนาอภินันเดดีโตโตกันอภินันเดดีเอ็ดโลเมเอกวิญญาณโยบกุลอาจิบกุลดีรูบายรนาอีขันดาโกยุขันดาโกจีโกอภินันเดดีเนตเตตเวดากันยินีอี ตบกลอดดบกอดีดูข้าเสียกว่าบินนันเดดีเนตเตยาเยาอีเนตเตดีมีอีขันากูยิ่งกูเด็ดตัวใดเนี่ยใดเนี่ยมาขันยับกูเอาละขันากูยิ่งกูเขียนนี่เนี่ยบกอดีดูข้ากูเขียนนี่เนี่ยบกอดีรู้สูเรนะ ขันธ์ห้าก็เข็นนะยกขันธ์ห้าก็พิเศษเวทเนี่ยขันธ์ที่เนี่ยขันธ์ที่การะขันธ์วิญญาณเนี่ยขันธ์สุดเลยขันธ์ห้าก็เข็นนี่แหละปกติทุกข้าก็เข็นนี่ได้ไปทุกข้าก็เนตันนี่ได้ไปส่งวิดาจิเลยเนาะขันธ์ห้าก็ยิ่งกูกูตัวอายุโลภีมาขันย์ ดูการช่วยเหลือเดียร์เพื่อนเมียผู้ใหญ่ในบ้านฉันตาก็มีหมอบผิวสีในตัวแต่ที่ประเดี๋ยวลีบตั้มประเดี๋ยวลีบเอ็ดีบลีบเอ็นดิริงงาบบ่เจ็บขวัญเอ็นดิริงงาบบ่โบกงาบบ่เจ็บขวัญบ่ไม่เกิดเชื้อบาดีก็บอดีไปเกียร์แต่ยาต้องเจ็บขวัญบ่เมียผู้ใหญ่ก็มีหมอบผิวสีในตัวนี้บอดีไปเกียร์แต่ยาต้องเจ็บขวัญบ่ดูเช่น เจ้าบ้านเมียอาตัวบุไม่ชีตัวปกติขันอากูยี่กูอภัมบันชัดชัดอโลชินีเนี่ยปกติโอเคละโอขันอากูยี่กูอโลชินีเนี่ยปกติเนี่ยนักขันอากูอโลชินีเนี่ยปกติขันอากูอโลชินีเนี่ยปกติอาเมลุเลขันอาจังกูกองกองมาติลุยังเบียวบ้า ขันธ์อาจังกูไม่ได้ปกติขันธ์กูจีกูโลจินีมาพอโอเคละมิมิขันธ์กูจังกูเลยไม่ได้ตัวว่าขันธ์อาจังกูเลยไม่ได้มิมิขันธ์อาจูกูเลยน้ำมาเลยตัวว่าขันธ์อาจูกูเลยน้ำมาเลยมิมิขันธ์ตัวว่าขันธ์ดูอาจังจูกูน้ำเลยมุไม่ใช่แต่ปกติบ่ว่ากูเนี่ยเดนิเมตัวใดนี่ไม่กันยี่นี่มาเป็น โลกาจีโกลิโยโลกาลังโลกาโลกาโยโกโลกาโลกาโยโกโลกาโลกาเรนนังโกเลโลกาโลกาเอาเนื้อสุโลกาสุดะสิกโลกาโลกสิติปโลกสิติโลกโคเชิดดับเชิดดับโตจังโลกาโลกาเรโลกาสุดะบาเรเชิดดับเชิดดับโตจังโลกาเอกานามาดิบิยามโยโลกาสุดะบาเร รูปะโลกนามะโลกโลกาสุระโยโลกันนั่นโลกาเวทชื่อทุกโยนนั่นโลกาจีดีเมียดังบาปเช่นนี้เลยอเมียดังเพี้ยซีเพี้ยซีนี่เลยอเมียดังเพี้ยบีอเมียดังเพี้ยนี่เลยอาบอกบอกไปเนาะขันธ์ใดอันลุ
ဒီခန္ဓာကိစ္စကအမြဲတမ်းဖြစ်ပြတယ်အမြဲတမ်းဖြစ်ပြနေလို့ဆင်းရဲသလားချမ်းသာလားဆင်းရဲတယ်ခန္ဓာဆင်းရဲတယ်ခန္ဓာလောက်ဆင်းရဲတာခန္ဓာပဲရှိကြည့်တတ်တဲ့ပုဂ္ဂိုလ်အတွက်ပေါ့နော်ခန္ဓာကိုအကြောင်းညာဆိုင်ပဲကြည့်တတ်တဲ့ပုဂ္ဂိုလ်အတွက်ကတော့ဘယ်ချိန်မဲ့ကြည့်ကြည့်လို့လို့ညံထဲမှာကြည့်ပြီးတော့ညံလေးအနည်းငယ်လေးထောက်ကြည့်နှစ်မိနစ်သုံးမိနစ်ထောက်ကြည့်ခန္ဓာတကောလို့ဖြတ်ဆိုရင်ဖြစ်ပြနေတာတွေ့တယ်ဖြုတ်ဖြုတ်တို့လို့ခန္ဓာတကောလို့မှာဒီနေ့နည်းနည်းလေးအာယုံယူကြည့်တယ်အာမုနိအာမြောင်နေဘုရားရှင်တော်တော်ကြွတော့အဲ့ဒီမှာပွင့်ဖူးတယ်ဟုတ်ပြီတော့အနှဲငယ်လေးအာယုံယူလိုက်တော့ဘုရားရှင်းပေါက်ပါစက်သိန်းတွေထားပြီးတော့ကိုလုပ်တဲ့ကုသိုလ်ကောင်းမှုကိုလည်းဘုရားကိုပူဇော်ပါလေပြီးတော့မိမိပြုလုပ်တဲ့ကုသိုလ်ကောင်းမှုတို့ကိုကိုယ်ရဲ့အမိဘယန္တကယမတွေသာသနာကျိုးပလုပ်ငန်းကိုဆောင်ရွက်ပေးနေတဲ့ဒဂါရမတွေကိုလည်းမျှဝေပေးပါ၏ဤကုသိုလ်ကောင်းမှုတို့ကြောင့်သာသနာတော်ကြီးကိုဆိုင်တဲ့ပို့ဆောင်ရွက်ပေးနေကြပါစေတဏ္ဍာမမချဏ္ဍသာသဖြင့်ဒုက္ခကျူသာနာဆောင်ရွက်နေကြပါစေတဏ္ဍာကလို့ဥဇာပထမရခိုင်ပြည်နယ်မှာရှိရတဲ့ပုဂ္ဂိုလ်မှန်သမျှဒုတိယမြန်မာနိုင်ငံမှာရှိကြတဲ့ဒကာရမတွေအလုံးကိုရောစေပါလွန်ရှင်းတာ၍ဆင်းရဲခြင်းဒုက္ခပေါင်းမှလုကင်းကြပါစေတူးနဲ့တူးဦးတယောက်နဲ့တယောက်အမြဲအပြစ်ဒေါသအာဃာတဒီကိုမထားကြပါပဲနဲ့ဝိုင်းဝန်းပြီးတော့ကိုယ်နိုင်ငံတော်ကြီးစီပင်ပြန့်ပွားလာအောင်ဆောင်ပေးနေကြပါစေဗျာဆုတောင်းပါနော်အဲ့ဒီအချိန်မှာစိတ်တွေပေါ့ပါပြီးရှင်လန်းပြီးခန္ဓာကိုအလူးလူးမြင်နေရခန္ဓာတကူလုံးကပြောင်းလဲနေတာစိတ်သိနေထားပြီးဩခန္ဓာကြီးဟာပျက်စီးနေတာကိုခန္ဓာကြီးပျက်စီးပြီးတော့နေသလိုလောကကြီးလည်းပျက်စီးနေတာပဲခန္ဓာကဖြင့်ပြင့်နေတော့လောကကြီးလည်းဖြင့်နေမှာပေါ့ပြင့်နေမှာပေါ့အဲ့ဒါလိုလည်းနားလည်လိုက်စိတ်ထဲမှာလေကိုယ်ခန္ဓာရဲ့ဖြစ်ဖြစ်နေတာကိုတွေ့လိုက်ခြင်းအပြင်အပြင်လောကမှာရှိတဲ့ခန္ဓာတွေရာလည်းပါဖြစ်နေအာလုံးဖြစ်အာလုံးပြက်နေတာမဖြစ်သောအရာဝတ္ထုမရှိမဖြစ်သောအရာဝတ္ထုမရှိပဲကိုရှင်းပေါ်လာတယ်မြတ်တော်သင်္ကနာတရားတွေအားလုံးပျက်စီးခြင်းသာဆုံးရှိတာပဲဟုတ်ကဲ့လားမပြည့်အောင်ဆူတောင်းပေးလို့ရလားမရဘူးဗျာသူကခန္ဓာဆိုတဲ့ဒီယုံနံလောကကိုကသူ့ရဲ့သဘာဝကိုကဖြစ်တဲ့ပြည့်တဲ့သောကြောင့်လောကလို့ခေါ်ထားတာကိုဟုတ်တယ်နော်ဖြစ်တတ်ပြတတ်သောကြောင့်လောကဘာလောကပြန်ပြောပါဦးယုတ်လောကနံလောကဟုတ်တယ်လားယုတ်လောကနံလောကကိုဘေးလင်းယောက်ျားမိန်းမရဲ့လူရဲ့နှက်ရဲ့ပြန်မာလို့နံမယ်လေးထည့်လိုက်လူဖြစ်တဲ့နံမယ်လေးထည့်လိုက်တယ်နတ်ဖြစ်တဲ့နံမယ်တဲ့ပြန်မာဖြစ်တဲ့နံမယ်ထည့်ငရေတရိစ္ဆာန်မေတ္တာအသူရကေအဖြစ်နံမယ်လေးထည့်လိုက်အမှန်ကတော့ယုတ်တရားနဲ့အနန္တရားပါထို့ယုတ်တရားနန္တရားတို့သည်သုကတိယုတ်နံနဲ့ဒုက္ကတိယုတ်နံဒါပဲกว่าဟုတ်တယ်လားသုကတိဒုက္ခသစ္စာနဲ့သုကတိဒုက္ကတိဒုက္ခသစ္စာဒါပဲกว่าသုကတိဒုက္ခသစ္စာရဲ့ဒုက္ကတိဒုက္ခသစ္စာเนาะကုသိုလ်ကောင်းမှုတွေရှိနေတဲ့ပုဂ္ဂိုလ်တွေကြတော့သုကတိဘဝကိုရာပြီးတော့ဟုတ်ခြင်းဆင်းရဲ၊နာခြင်းဆင်းရဲ၊သိခြင်းဆင်းရဲတို့ဖြင့်ဒုက္ခတို့ဖြင့်တွေးကြုံနေကြရတာပါဘူး။အိုးဒုက္ခတိဘုံသားဤကြပြန်တော့ကုသိုလ်မရှိ။နော်။ကုသိုလ်ကောင်းမှုမရှိတဲ့ပုဂ္ဂိုလ်ရဲ့နေရာကိုဒုက္ခတိခေါ်တာကို။နော်။ဒုက္ခတိ။ဒုက္ခတိ
dhok sura makao. No, gadi twa ya. Twa do niya. Makao do duro ye twa de niya go. Dhok gadi pawa. Udo kamu ni go miliyo ni de boko miya ye amyena niya me niinga abelibu. Pamadada sadaro abaya takakiya tarita kaya shinga. Amadada miliyo bosa bido ni do boko di. Sadaro abaya tarita abelibu diga amyena niya me niinga dure. No? Udo kamu ni boma miliyo bosa bido ni miniya ni do boko do di. Melibu ha turu dwe. Amyera nime. Tukari bosura kata kanali alela jara. Ini bunyi doyo degara ma miyayo. Tukari bau kata kana alela nire mula. Tuh do amyera niyame ni inga peniyare. Belibu. No? Elo boko adwe lelu miye kudo kamu go miliyo ni re boko. Tila kudo damari kudo binya kudo kamu ni miliyo ni re boko. Dana tila bhavana kudo kamu ni go. Miliyo ni re boko miyaya amyera niyame. Ni ini mere. Abe lebo. No? Jadi memang melihat atau dari berani yang lekang tapi jodoh apa yang ada ni dana tidak syantau ibarat nak macam bawa nanti ada apa ni jodoh apa yang ada ni dek pokok mian ni ya jadi no tu kedi bawa mana ni masih tu no tu kedi bawa mana ni masih tu apa ni lo ni masih tu lo ni ada le surat dana piu piu tidak something something. Lamada bawana wibadana bawana wawa ikudu kongkamu di siyanya doka bawa malukin ya walu i nyan siyaw. No? Kudu bjuren bjuren ma nyan ga si dua pshin. Pajang le mei khanda ajanggu di lalu. Bawagu na le lalu. Loka ajanggu di lalu loka jiha. Yang loga nan loga jia, bama makamu sura nale la. Nale bino. Pecin jiji, po ade ngewezi nunga no kongta lulu mawe. Tapi me ngewele popo ye tanama ji joga li ne. Jin tanama li? Ayoga le, nyayoga le, nalung le. Chauka makam lu le. Ade makam lu le. No? Tui tu le. Si chute ha yoga de ga yoga de tocha longe de kinsa de kinsa de male amyu myu atwi twi kinsa de no yin da kinsa de amyu myu amyu myu yoga de oh niya than ya da pyo sia la chao sia tho tho yoga ji ga ma pyin than de bu so yin do niya than ya da ne ne sin pye ni da bo. Okay lah. Ini yoga takukukan longgai tua biru suyi. Ini kulit cakap mana? No? Oh, ngan ini lah babol lah. Adi arah malam. Endah lupa sih lah. Tiap ni lah lo. China itu saunglah sih lah. Ini, nampak benar mah. Nanti dengan kuno ni. Benar lalu. Tudori, benar ya benar lah elu berpisah, tapi lu leh. Karena gojiga, bingkoga makan dahgu, okay lah. Makan ni karena go sesi je dah kah, makan dahgu, makan lu berpiam mami, makan lu mampiau. Ini dia nani jadi poin itu dua kau ni leh, wah sesi. Yoga, yoga kena buat, ya masih. Takukur opsi ni mak, okay lah. Biro tu yoga sura amina magane, bagu pasi yoga si dalelu. Biro payah sih gua biro jahan orang baga.
Rogo rogo di bandi osi di kadamonu ko. Meswa baya yoga sura bao ko wale. Evi do yoga yoga lu yosu niyane bao yoga lu ko wadele baya lu. Meswa baya shimu yano da baga miro baya ga. Rogo rogo di rubana meda adi wadana beku. Yano yoga sura amiya yoga yaya amibe. Okay la. Yoga na go yada niya sa miro yoga pa vida. Okay, la. Baya tada bogo. Kanda yada niga sabido. Toto bogo, dodi. Baya bida. Yoga shida bogo di mooji mene. Manaji mene. Now soma, madiji mene. Chizan, diganima, balo sudale. Tade shuru mewa. อาจจะจะท้าเสียมาชีลาออกเพลาเลยโยนสังฆะเพลาเลยจะช่วยอาเมชีโดไม่ยุ่งหนึ่งอาดิโกงโกงโกงจัดว่าทำให้นักขันลีดิกองลีกาโฮลีดิลิขันาดโกโลโลโลไม่ยาวเลยอาเมชีดาวเลยเอร่าอาเมชีดาเอาดาวเดชิจูบุบุดีกาตีดันยินตาไลตาโนเกี่ยว มันก็อาโกมชิโร่ยิ่งเนี่ยอาเมชิโร่บุอาจจะจะช่องนี้ท้าเสียนิสัยอะไรไม่ชิลล่าออกอาจจะเราดีเป็นมันเนาะไปดูโอ้ยาตัวอาเป็นนั่งลงสมาธิสูบปุ๋ยตาแล้วพอบีสุดมอระอาโม่พอดอาจจะจะช่องเป็นอะไรท้ายามาไม่ดี เวลามาดีรู้ใจรู้ไม่ยากหรอกพอดยินได้มาลีเดี๋ยวอดีตสิ่งนั้นอ่ะอโมพอลามีสุยพยายามจะกันลีกอดีตยากละเสกุช่อจักขณะช่อจักลีกุมีมีมาชูเนะไปเลยช่อดีกุช่อจักลีกุยูยูลีชูปามาบูมาลีเสกันลีกุเวเนทุลีนักกุมาเลสีเนะยูยูลีเสกช่อจักขณะช่อจักอีกอีอีลีมีมีมาชูเนะ โทรเตียอาทุเซนก็เสียรอมยาเยอะสมาลีดิวอะไรสิมาเสียตัวตรียาบีเลโก้ยังไม่มาชูดอกชูบอาดีนาเดใส่ช่อชาเลยแต่ขณะช่อชาโอ้มาเดียอาทุเดกขามาอีโลใส่ก็ช่อชาขณะช่อเลโก้เลยยังไม่มาชูไข่บุชูได้จูชีเลชูมียาเย่ยิ้มหมดเด็ดเต้ตะลงวิปุลองบอดเด็ดเต้โอ้ดีโลโก้อะไรสิมาลูโลโก้อาทุเกะดาวก เรียบเสียธรรมะสมมาก็เรียบไปได้มากเลยเนี่ยอนาคตยังลีเนี่ยตอนยังลีใส่ไปจีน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 จ
ကိုဘဝအတွက်ကြိုတင်ပြီးပြင်ဆင်ရတယ်။မပြင်းတဲ့ယောဂီတို့တန်ဃာတော်တွေရောမပြင်းတဲ့ဘုရားထုတဲ့ကမ္မထိုင်ရင်တက်ကတည်းကမထိုင်ရင်တက်ကမလုံနဲ့သူကိုယ်တော်တွေရှိနေတဲ့လာချင်းတော်ကြလားမလက်တော်ကြမလားမလုံပါနဲ့ရှင်ဘုရားတို့ကပို့အားထုတ်ရမယ်သူတို့ဘာလှူတဲ့သင်္ကန်းမာနေတဲ့သူတို့ဘာလှူတဲ့ကြောင်မာနေသူတို့ဘာလှူဆွန်နေစားတော်ပြီးတော့ပို့အလုပ်လုပ်ရမယ်အရဒတ်တရားကြီးဝတ်ထားတဲ့ပို့အလုပ်လုပ်ရမယ်သူများတဲ့အလုပ်လုပ်ရမယ်လူတွေတဲ့အလုပ်လုပ်ရမယ်ယဟန်တန်ခါကဘာယုံလဲဆိုရင်အလုပ်လုပ်ရှင်တို့ယဟန်ဘဝကိုယူတာနော်တကယ်လို့အလုံးမလုံးရင်ဣနာပရိဘောကောအကျွေးတင်လိမ့်မယ်။ကိုနေတဲ့ကျောင်းတကာတွေစီမှာအကျွေးတင်လိမ့်မယ်။ကိုဆွမ်းစားတဲ့စားတဲ့ဆွမ်းတွေကဆွမ်းတကာဆွမ်းအမတွေစီမှာအကျွေးတင်လိမ့်မယ်။ခန္ဓာနဲ့ကျွေးဆက်ရတဲ့ကျေဘဝဝေဘဝနွားဘဝနဲ့ကျွေးဆက်ရတဲ့တဲ့။ဟုတ်ကဲ့လား။အိမ်မှာအိမ်ဘောဘဝနဲ့ကျုံဘဝနဲ့အလုသမားဘဝနဲ့သွားပြီးကျွေးဆက်ရတဲ့တဲ့။အဲ့ဒါသည်အခုလူတွေပါပြီးတော့ဘုရင်မှာလှုပ်လှုပ်ပွေအကြည့်အလုပ်ကမလို့ရှင်နေလို့ရလို့ရှင်လို့ရအဆဲဆိုးခံရ
खाया मा बो अटे का दुर्भारी ओमा तुरु ओमा मदिया सा था गए राव मदिया लो नहीं गए राव खाया मा बो ऐरा हा अटे का कोगा मकाऊं गए लो ओ गए ना ए कुदो कामु ने बिलो बिलो मनी गए रे दुना जाओ खाना ना चुई सा या सो अदान ना चुई सा या ना शी नो यारे मा โอ้ตาตนาวนะศีลสุบูบี้จอกผู้ก้องนี่ลูกเดชจอกผู้ก้องนี่ดูเนี่ยไม่ดูสิกขาบทเยอะเลยสิเนาะสิกขาบทเลยนี่ก็เลยกว่าไม่จูไม่ป้องไม่จอกไม่จ้าอ๋อสอบชอยามะทีละสิกขาบทดิแต่เส้นนี้เป็นตมารีไปเสียนอะไรดีกูยังจะเอาตัวใจอ่ะมาขนาดบูมามาใช้ในบูมาลงเนี่ยโลกามาลูสุราอารมณ์มันมากลัวอย่าง อามามันไหนบาลีญาลีเนี่ยสุจบกูฤตุ่ยเนี่ยน้องรู้ได้บาคิรู้ได้ญาคิรู้จะลองย้อนน่ะก็บ้ามาเปาะบ่ลงจิตเตยะอธิมะชีตีรู้สิงะเยไปย่อมเนาะงะเยไปมาฤตะชุโจงะเยตุงะเยทิงนี่ก็ฉิดอกน่ะช้องกูอปอมาต้วยพี่ดอกอะไรก็หนีพี่ดอกล้วนน่ะซวยนี่ล่ะ ตะชั่วบ่ชินะจ้องเล่นะจ้องกันพี่တော့ตะไปตะไปเนี่ยตะเล่มาหลอกตะเล่มาหลอกที่ไปผัดตัวเนี่ยซวยพี่อไปขายอ่ะอ๋อพี่นี่อ่ะเอ้อเดี๋ยวอ๋อพี่တော့ไอ้ดิอตาฤดิกูอไปไปไปนี่กูอนามะยีกันกูตัวผิดชะเลยผิดชะတော့แท้สู่อกันดีแท้เปียผิดเปียเนาะเปียนพี่พั้นพั้นพี่တော့ลิผัดขายอ่ะเอ้อเดี๋ยวดุขะฤดิจ้องเสียงเนาะ เนาะจิ่งไปตรงไงเยยาบุรุษไงเยลောหะกุมีไงเยอลิ้นสุดาชักลิตามะมะเล็ดเนี่ยลောหะกุมีไงเยတို့ပုံထဲမှာကြောက်เสียကောင်းတဲ့လောကကြီးလမ်းเสียကောင်းတဲ့ဒုက္ခတိဘဝအဲ့ဒါဒီတရားအသီးတွေကိုကြိုးစားဖို့မရှိခဲ့လို့ သူငယ်လာသွားတော့ဘုရားရှင်တာသနာတွင်အတိလေးတွေကိုသိရှိအောင်ကြင့်ကြံပွားများအားထုတ်ဖို့မရှိသောပုဂ္ဂိုလ်တို့ရဲ့သွားရလန်းခေးသည်စင်ရတဲ့နေရာလားချမ်းသာတဲ့နေရာလားဘောပေါပါအလုံးအလုံးလောကကြီးကကြောက်စရာကောင်းပါလေတရားအသီးတွေရှိမသွားတဲ့ပုဂ္ဂိုလ်များရဲ့တန်ត្រာကြီးသိကြောက်စရာကောင်းတယ်ဘောပါเนาะ ดูดิบาลีนี่ปุจุดิบาลุโลโกมะลุเนี่ยบะดูดิเบลุเบ้ไม่หนีไม่หนีโกมาไม่เนี่ยโอดูดิก็ไม่ติโลไม่ตาติแต่ปกปุริมันไม่อยากเนาะอวิชชาล้อมโมท้าต่อปกปุริที่ไม่ก้าวหน้ามันเต็มเนี่ยอกုံลุมาเว้ยอวิชชาล้อมโมท้าแต่ปกปุริก้าวหน้ามันเต็มเนี่ยอกုံลุมาเว้ยติโลชิไม่ดูเลยโอเคล่ะ อวิชชาล้อมโมขันธ์นั้นเนี่ยปกปุริจ้าတော့ตุเตแล้วตัดมาไปตุสารแล้วโคมาไปตุระบะตามียาตานี่เนี่ยเปญมามาไปมุตาแล้วตุมาไปอะยะดีตอกมาไปอายกันดูเสร็จแล้ววสีกันดูแล้วมโนกันดูเสร็จจุတော့มาไปโทโทอาโกตุกันดูจอกตีลงแก่ติชีต่อเป็นเล่บ่มาจวนดูหมดก็สิโอเคล่ะทุกข์ฤดูเปลี่ยนยောက်ผู้สู่ดาคิดเอเกลทุกข์ฤดูเปลี่ยนยောက်เปลี่ยนတော့เลเว ตาธนาฤกุตุမျိုးစိမရှိခဲ့တဲ့အတွက်တာကြောင့်လူတော့ဖြစ်တယ်။ဒါပေမဲ့ဒီတရားဒီနားလို့တဲ့စိတ်မရှိ။ဒီကံစွန့်ချက်လူတန်းလို့စိတ်မရှိ။သီလတရားကိုစောင့်ခြင်းလို့တဲ့စိတ်မရှိ။ကမ္မထံဘာဘောင်းတရားအားထုတ်လို့တဲ့စိတ်မရှိ။ဘာဖြစ်လို့ဒီစိတ်မရှိတာလဲမေးလို့ရှိရင်အတ္တကဖြစ်ခြင်းမပါရမီတမကောင်း။ วิปัสสนากรรมฐานเตียรี่ကိုမကြည့်ခြင်းဘူးမအားမထုတ်ခြင်းဘူးပြင်းနေတယ်ဒါတွေကဘုရားမပြင်းမခံနိုင်ဘူးအတိတ်ကဝိပဿနာတရားအားထုတ်မှုမရှိခဲ့ဘူးဟုတ်တယ်နော်သာသနာတွင်ကုသိုလ်ကောင်းမှုတွေကိုကျင့်ကြံပါမယ်အားထုတ်မှုမရှိတဲ့ပုဂ္ဂိုလ်တို့သည်လူလောကကိုရောက်ပြန်တော့လဲပဲဒီတရားနဲ့အလံဝေးနေတယ်တရားတန်ဉာဏ်ရတဲ့တရားဟောဒီတရားပြသနေတယ်ဝင်ထိုင်ရမှာကြောက်တယ်ဟုတ်ကဲ့လား သူကအတိတ်ကကုသိုလ်မပါတော့မျိုးစိမပါတော့
ปีมาปอกผู้ปอจะเจ้าหมอลูกเตยอัลลุสุราลีมาทันจีเนตันทันจีเนตันมามาจีเนมาจีเนมาเอ็นดลูเนอัลลีจีเนรีปารามีพี่อะไรตัวกลางลูกยังอะไรพี่เนาะปารามีสุราพี่บ้านมีมาพี่ล่ะนะเนาะตัวบ้าบ้าจะพี่มาลังสุรุมาบีบพี่เบียบ้านจูซายาบ้านอัลลุลุยาบ้าน ลูกชิ้นลูกชิ้นลูกมาจูซ่ามาทายนะจ๊ะทายนะจ๊ะทายไปทายมาไม่ละเด็กอ่ะลูกลูกกูตัวจังเลยดีพอละเลยที่กันมาละมาละมาดละเลยปุริยาเดมีมาดละเลยขนาดกูมาบูดละเลยตุสุราบาดีละเลยนันเดียสุราตีปีละเลยโยนันเดมาถึงอันนี้ซาสุราตีละเลยอ๋ออันนี้ซาละขนาดกูว่าเขาเปลี่ยนเปลี่ยนนี่เลยเอ็งเปลี่ยนจะจอมเปลี่ยนจอมเปลี่ยนจอมเปลี่ยนเอ็งเปลี่ยนจะจงจงจริงเลยจอมเลย จีนเอาเลยเคลย์ยิ้มมาเลยมุ่งใจเลยเอ็นดูอามิวมิวอามิวมิวโตจันยาจันเชติโกตุยละอ๋ออันนี้สาสุราดาวก็ได้ขนาดกูรู้มาดูมาเมียรามาชิบาลาฮัตุกูอาเมียรามาชิบาลาบาดูมาชันรามาชิบาลาลูกกูกูดีละโอเคละตัวเราบ้ากันอันนี้อาจจะมาทันแข่งกีฬามาพูนอ แต่ยามมาทายาดูสิจุดเด่นตลอดเช่นเนาะอันนี้ไงแต่ยามมาเลยยามอ่ะไอ้การนี้มาแต่ยามมาได้แต่มาได้ในรูปมาคอมเพลตจุดสิ่งเดียวเช่นนี้นะแต่เราแต่ยามสุดเลยลูกอ่ะแต่ยามจะสูบไปมาจากขาดีลูกเดียวยาระเนาะแต่ยามจะสูบไปมาจากขาอาทุยาเด็ดด้วยแต่เราทุอาทุยามาที่ลูกโก้ความพันธะจะ เจียมพิยาบาเมอบิพิยาบินนั่งลงด้วยเลยยอรูบายเรนนะอบินนั่นเดียดีตอดูกับอบินนั่นเดียดีอาจจะบอกว่าที่พับยานี่เด็กขานาโกยปอมันยาดาดมุอาจจะอยู่บิดอเมดันลูกเลยช่วยเลยเบี้ยวเลยขานาโกยานี่เด็กปกติเด็กกันเสียจริงเด็กกันเดียกว่าบินนั่นเนี่ยเด็กต้องปกติเด็กกันโลชินี่เด็กปกติเด็กกันโกเนี่ยเด็กนี่เด็กปกติ เวรนาโกดีกันบิดาอับยุ่งมันได้บุเวรนาโกไหนเอามาแม่ผู้ลูกสุยทบกูหาเด็กก้าโกอารมณ์ชีได้บกูเด็กก้าโกเนี่ยจะนี่ได้บกูไหมยารูบาจรนาโยเวรนาโยดีนี่ติงกันเอาเวียนนาอีขานางาวันพอมากันกันนาโกรมาขยับบ้านเนี่ยนี่ได้บกูดีเด็กก้าโกเนี่ยจะได้บกู อยากเปลี่ยนเปลี่ยนเลยยารูบาเจรนานาบีนานาดีดอดดกานาบีนานาดีไอ้กบยันดูยอมพวกเราจริงปกติรูบาเจรนานต้องเดินนับดอกก็เดินนั่นเลยจะนับดอกก็เดินนั่นจะไปที่สาวท่านดูอีอันนี้มันเป็นพบยันนี่เนี่ยอยู่เป็นขนาดยุคเดียร์ยุคขนาดกูจีกูนาบีนานาดีมันเนี่ยแต่บุ ตัวบุคคลตัวบุคคลที่ดูการเสียงก็นับไปนั่นดีมันรู้แล้วได้ปกติเว้ยอันนั้นก็มันยาวเยอะแยะเสียดขายเนี่ยอุปภัยมันเบี้ยวเนี่ยตัวดีขังตัวไปสิอาวาดูแต่ดูมันได้โลหิตดังงานที่เดียร์อาดูยินเนี่ยอาดูดีขังตัวไปสิอายุดีจีมว่าตัวไปสิอายุดีสู้ตัวไปสิเป็นรามาลูกมาเชิด เอ็นเราสวยดีบิดอ่ะใครนี่เนี่ยปกติเด็กข้ากูนี่ทุกนี่เนี่ยปกติเว้ยใช่เนาะที่กันมีจุดนี้เนี่ยปกติบางคนนี่ทุกนี่นะเด็กข้ากูนี่ทุกนี่นะเด็กข้ากูอารมณ์ไม่ใช่แต่ปกติเว้ยแต่ดูข้านาโกญาณีเนี่ยปกติจระเด็กข้ากูเลี้ยงคนนี่ได้เว้ยเข้าใจละ ขานาโกญาณีเนี่ยเนี่ยเป็นมามาเจ้าเดียเนี่ยนาลาจิโอโลกเมชีเมพียงเมเอ็นเดลูบิลูนี่เนี่ยพวกกูรีดูข้ากูเนี่ยเดนี่ราเวเลียคอรีเนี่ยเนี่ยดูราเวเสรุนาวุรียาเนี่ยบิดอ่ะเนี่ยดูเป็นใครนี่เนี่ยพวกกูรีจับยันดอกมันลุ่มเชื่อตีนี้ดอกอันนี้ดูเป็นโอ้พอบยามาพียงเนี่ยที่ชนะพียงพี่ดูสิตีดอกบิสิเบรอมังกันอันนับยา เนี่ยเจ้างาดีวิจะต้องดียาลูกมันนี่ใครน่ารู้ลูกงานเดี๋ยวลูกเชื่อดีนะเดี๋ยวนี้นี่ใครน่ามาลูกขานาจีเนี่ยนี่กูงานเนี่ยใครบี
Soile tembi miasili nenge pembi kanago miaso pore niya mia mia pobia ne niya go sika nyo gai bi chini a chi kanda yuna na badu chitim chibi chitim chini na pila o kana jiga yada matema mshibe sekane chibi sekane pili rago a mira chibi mira pili rago o kana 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 ji edlo minona Kana pichin pichin go mien gwa la. Tabo bo gwa la. Nyan de ma mien de. No? Eda lo kana go nyan yao ni de dwe ta chao. Nyan yao kwa de dwe ta chao. Nao de deva kana go yama chao de. Nale vi no? Lechi kana doka go mien ni de poku. Asa asodi mien yame no? Mwila gare go doka ne sala de kana go doka ale akhu. เอาตัวทุกข์อโศกมติเนี่ยตีไหนตีจีปิสิยะจีนี่ทุกข์อโศกโอเคล่ะสารเนี่ยทุกข์ชื่อนี่เนี่ยทุกข์อะไรทุกข์อโศกแกไปมาแล้วกองกองดูกองดูกองดูมันดูเนี่ยแล้วก็อีเปียวเซียนดูๆเนี่ยถึงจีก็ถึงจีก็ ตัวต่อญาณเมลุเนี่ยตับไปจีโลกะอยู่ถึงจีเสียชีละขณะตะโกโลกองเนี่ยเนี่ยชีละจีละสะเป็นสังจองกะตะชีตะเลตะโกจีสังเป็นมวยเนี่ยชีตะเลตะตัวอิทุอิบังกะตะโกโลเนี่ยเนี่ยท่องจิปะตุอิตะเนี่ยจะอาบอละเสนะปะตะคูดิตะคูดิท่องไปดอจีอิทุอิบังดิเดซุสุไปดอปงจีไลนำไปจีไอ้ดิอิบังดิเนจีปุ๊ตอญีนันนี่ดา โอเคล่ะไอ้ตัวไอ้บ้านนี่เดซุซุไอ้นี่ไอ้ตัวไอ้บ้านเอากาจีดีโกตะตอบพี่ดอกดับซุซุอัลลาห์ดีโกเดซุซุอโจดีโกเดซุซุเนาะอูเตงอูมานะลงอโซอเมซะเนี่ยเดซุเดซุซุปงทาจังตุยอัยนี่เด้มาอโปแลปงแลปงทาจังดอกจาชาลุยาละไม่มาชาลุยาละ ကောင်းတာလေးရှိလားအပုတ်တော်တွေတူလောင်ထားတဲ့ကိုတောင်နဲ့တူတဲ့ခန္ဓာကြီးပါရင်တရားရောက်နေမြန်မကြခင်မှာလောက်တိကြပြီလောက်တိစားတော့မြည်အတိတ်ဘာမှခြာခွေးလို့မရတော့ဖြစ်သွားမှာဟုတ်ကဲ့နော်ဒီခန္ဓာကိုယ်ကြီးကိုတရားမှတ်တဲ့ပုဂ္ဂိုလ်တုံညမြင်အောင်ထိမရဘူးအမြင်အောင်တုံညမြင်သွားရမယ်အခုပြောပြီးပြီ ခန္ဓာကိုယ်တကောလုံးကိုအကောလုံးခွဲစိတ်ပထဝီတဲ့20အဘောတဲ့32ပုံ32ပုံသုံးတဲ့ပုံကြီးဟုတ်ကဲ့လားတဏှာဖြင့်ကဲတည်တော်သွားပြီမိသူယောမမိသူစက်တဲ့မှာချက်လိုက်ကန္နဆိုရင်ဘာဖြစ်သွားလဲပြဖြစ်သွားရှာနော်အဲ့ဒီပြာကိုယောက်ျားမိန်းမလို့လက်ညှိုးထိုးပြလို့ဖြစ်မလား ดาวจ้าสุดาเบมาเลยง่ะพะคงไอ้ปยากูชีอันนี้ตะคู่เด้มาหวยนอกไปดอกชาจี้ไล่เนาะยีเด้มาหวยนอกไปปยากูหวยนอกไปดอกเผาะจี้ไล่อาจารย์นี้แหละอ้ามันฉิดาแล้วไม่อายุสุดอกไม่ฉิเนาะอายุสุดจายโชอายุสุดเปลี่ยนมีแท้เปลี่ยนแท้กูผิดตัวละเบมาเลยอยากจะเบมาเลยไม่มาเบมาพ่อยีดีละฉิเบมานำแม่จี้ดา เบมาแลบงจี้ได้ปุ๊กเบมาแลนำแม่จี้ได้เบมายาชูจี้ได้ปุ๊กเบมาแลชั้นตาได้ปุ๊กเบมาแลตั้นจั่วตะทีจี้อเปียวลีนี่ป่ะโอเคล่ะเอเวเด้มาอเปียวลีก็တော့อ่าเบปุ๊กบาลีญาลีนี่อเปียวตะกะสกะเปียวลีดาสิญาญเมลุเนี่ยตัดพี่อสะอสงที่จี้ไล่ไปทีแล้วโลกะจี้อ่ะหลูเตี่ยวเนี่ยไม่มีขันธ์กูยี่ตูตะบักก็ไม่จี้เนี่ยกูขันธ์กูยี่อ่ะ ပြာကြမဲ့ခန္ဓာကြီးဟုတ်ကဲ့လားသူပြာသည်လည်းပဲခဏပြောရေနဲ့ပြောလိုက်ကြည်သေးလားအာစုပါမဥပမာမြတ်စွာဘုရားရှင်ဥပမာပြောတယ်မဟာရုခသုတ်တော်ထဲမှာသစ်ပင်ကြီးတွေပင်ရှိတယ်ဆိုသစ်ပင်ကြီးမှာတနက်တစ်ချိန်သစ်ပင်အသီးသီးတယ်လက်အလွန်မွေးကြံ Jaga ulo kabe, mui jane,
ဆက်သုံးမိုင်လောက်ပေါ့အဲ့ဒီအပင်ကိုဝေးလိုက်တဲ့အတွက်ဒါကြောင့်ငါဒေကငါဒေတရိစ္ဆာန်တွေကတရိစ္ဆာန်တွေအားလုံးမဲ့တဲ့အချိန်မှာပုံလာကြစားကြတယ်ဆိုအသီးကိုစားမိတော့တတဝါတွေအကုန်လုံးအပင်အောက်မှာပြုတ်ကြပြီးဒီဝင်ွယ်ရလူတွေရောက်လာရင်လည်းအဲ့ဒီလူတွေကစားမိတော့အကုန်ဒီဝင်ွယ်ရ ဒါဆိုရင်ဒီအပင်ကိုအနိနာမှာရှိတဲ့ပုံကိုယ်တွေလို့ရှိသလားရှိဘူးဘုရားရှင်ကရန်တို့တဲ့အဲဒါလို့သရပင်အပညာရှိတဲ့ပုံကိုယ်တွေကစုပေါင်းပြီးတော့ကဲတို့ရွာကလူတွေလည်းသေးခဲ့ပေါ့များခဲ့ပြီးပြီတရိစ္ဆာန်တွေလည်းသေးခဲ့ပေါ့များခဲ့ပြီးပြီဒီအပင်ကိုခုန်လိုက်ကြရအောင်ပထမအကိုင်းနေခုန်နော် အဲ့ဒီအကိုင်းတွေကိုနေလန်းတယ်ကိမာကြီးတွေအမြစ်တွေကမကြံအကုန်လုံးကိုတူးဆွပြီးတော့ဒါလေးနဲ့အစစ်စစ်ပေါ်မှာလုပ်ပြီးတော့နေလန်းတယ်ရန်တို့နေလန်းပြီးပြီးအကုန်လုံးပါတယ်အကုန်လုံးထင်းပေါင်းကြအကုန်ဖြစ်ကုန်ပြီပြီးရင်တဲ့အမြစ်ကလေးမှမကြံအောင်ဒီအကုန်လုံးတူးဆွရမယ်နော်ချိုးသေပင်ကြီးရဲ့ นีลันทามุฤดูอ้ามีชุไลอะโลบาโลยะเมมีมชุเวทายะอะเนงะชีป้องจีป้องลามาโกเอโลมีชุพี่ดอกเวโรเดยีเดโกลาวเลตะโกโยพี่ดอกยีเดโกตวาเม็ดแท้มาตวาพี่ดอกเม็ดแลยอกยิงอะโกลุปยาฤดูยีเดเหมาะฉะไลเหมาะฉะไลดิ ရောက်ချလိုက်သည်ရှိတော့သူသက်ပင်ပြန်လည်ပြီးတော့ပေါလာပါဦးမလားသူသက်ပင်နေရာမှာဘာမှမရှိတော့เนาะဒီသက်ပင်နဲ့ပတ်သက်ပြီးဘာမှမရှိတော့ဘူးဆိုရင်ဒီသက်ပင်အကြောင်းရင်းခံပြီးတော့နောက်နေ့မှာငဲ့တော်ဝါးတွေဒီပါဦးမလားလူတွေဒီပါဦးမလားဘာဖြစ်လို့အပင်မရှိတော့အသီးမသီးတော့တာအပင်မှမရှိပဲနဲ့အသီးပဲသီးမှာတော့ အသီးမသီးငဲ့ဒီလာပါမလားလူဒီလာပါမလားဘုရားရှင်ကဥပမာလေးပြောတာနော်ညာတို့တဲ့ဤဥပမာပဲဒီခန္ဓာ၅ပါးယုံနဲ့တပါးတို့ပေါ်မှာငါဖြစ်နေသိမ့်ပါနေတဲ့တက္ကရာဒိဋ္ဌိနော်ဆွဲလန်းခြင်းဥပဒံတွေရှိနေတယ်ထိုဒိဋ္ဌိဒိဋ္ဌိပဒံဒိဋ္ဌိအုပ်ချုပ်သောကံတွေရုပ်ပေါ်မှာဆွဲလန်းနေတယ်ဝေဒနာပေါ်မှာဆွဲလန်းနေသင်္ညာသင်္ခါရဝိမုံဝေဆွဲလန်းနေတယ် သောဆွဲလာခြင်းဒိဋ္ဌိပဒံရဲ့တတ္တိတို့ကြောင့်တတ္တဝမန္တမြအနန္တတို့သည်ဟုတ်ကဲ့ပေါင်းနာခဲ့ပေါင်းသိခဲ့ပေါင်းဒီလေးလာအများကြီးလားဘယ်တော့ကများသီလာခဲ့တယ်လေမိရဲ့အနမတက်ကဟုတ်တယ်လားအနမတက်ကသန္တရာလာဇန်တဲကနေပြီးတော့သေခြင်းပစ္စည်းလာခဲ့တာကောင်းအမျိုးမျိုးတွေပြောင်းပြီးတော့လူကောင်းကြောင့်သိနတ်ကောင်းကြောင့်သိဗြဟ္မာကောင်းကြောင့်သိငရဲကောင်း ပြိဓာဘအသူရကဲကောင်းဟုတ်တယ်လားအဲဒါလို့ခေါင်းအမျိုးမျိုးတွေဖြစ်ပြီးတော့တေဝဲတွေတွဲခဲ့တဲ့တတ္တဝါတွေမနေတော့ဘူးเนาะသတ်ဆိုရင်တဲ့တို့မှာဘာလို့တို့ဒီလိုတည်ခဲ့ရသလဲမေးတော့အဆွဲရှိတယ်မရှိလို့ဒိဋ္ဌိဇွဲငါဇွဲသူဇွဲပုဂ္ဂိုလ်ဇွဲတတ္တဝါဇွဲ ငါအေဇွဲငါယာဇွဲငါပစ္စည်းဥစ္စာဇွဲငါရက်ွက်ဇွဲငါမျိုးနယ်ဇွဲငါနိုင်ငံဇွဲဟုတ်တယ်လားအကုန်လုံးအကုန်လုံးကိုဇွဲဥပဒံဇွဲဆိုတာလေခန္ဓာနဲ့နှိစက်တဲ့ပုဂ္ဂိုလ်ဒီခန္ဓာဘွားတွေမှသင်္ကြန်အကုန်ဇွဲလန်းခြင်းဥပဒံခေါ်တယ်မဟုတ်လားဥပဒနာဖြစ်စီကဘောအဲ့ဒီဥပဒံကြောင့်ဘဝဖြစ်တယ် ဥပဒံကြောင့်အပယ်လေးဘဝကိုလည်းရောက်ရတဲ့အမျိုးစုဘဝကိုရောက်ရတယ်။ဒါဆိုရောက်ရတဲ့ဘဝမှန်တယ်များတို့ဒီကောပါဖြစ်ရတယ်။သိခြင်းပစ္စည်းရ။ချမ်းသာသလားဆင်းရဲသလား။ဒါဆိုရင်တဲ့မြတ်စွာဘုရားရှင်ကဆင်းရဲပြီးအမျိုးသုံးဒုက္ခတွေမြုံမဲသွားသိခြင်းပစ္စည်းနေရနေတော့ထိုးဘဝ။ဖြစ်စီတတ်သောဥပဒံ။ဒိဋ္ဌိဒိဋ္ဌိဥပဒံဒိဋ္ဌိအုပ်ချုပ်သောကံတရားတွေကိုဘာလို့မှားရဘာလို့ရမ
လား
आलो या में टू स्वा या में तराड़ी या ने टू वरी या ने टू तड़िक तमारी पिया तो भी टू स्वा सोए ताना तो भी खाना को टू स्वा सूरा का तबे को टू स्वा तलो मो हुनो वरी या ने भी र खाना को खाई या ने भी तराड़ी या ने भी खाई सोए ताना ने खाई ओ पाव भी हम भी ओ ने ती भी सी ती दो भी सी पेरो मा ना मस्तोबू हे चना ने खाई ना गए बोली मिया गए बीबी ဘဝတဏ္ဍာမှာသင်ခိုင်းတာလို့ဩနာတိဒုက္ခတွေထက်ခဲ့ပုံများခဲ့ပြီးပြီ။ဒါကွယ်မရကွယ်လင်းကွယ်အဘိကွယ်ပေးကွယ်ဤကောင်မောင်နှမကွယ်ကွယ်ကွင်းပြီးတော့သိခြင်းစုံနဲ့သိခဲ့တဲ့ဘဝတွေမြတ်ခဲ့ပြီးပြီ။ဒီကနေ့သင်ခိုင်းတာမလို့ကိုနေ့ကိုခိုင်းပြီ။အဲ့လိုဇွဲလုံးလာဝရိယနေပြီးတော့ဥပဒဏ်နဲ့ခန္ဓာ၅ပါးချုပ်ငြိမ်းတော့နိဗ္ဗာန်ကိုမပေါ်ပေါ်ပါလို့ရမယ်။
ตั้งพี่รอจีรอที่สกลงอ่ะแล้วสวัสดีอาชินเนี่ยจะจอดตรงอ่ะจะมากระดิกะเอเดเดียเนี่ยเชียงปงน่ะเนาะปีปงน่ะมาเชี่ยวชินตาลีพุทธะกามีปงน่ะเดี๋ยวทุเรศุระ ในบ้านฉันตาชีเด็ดในบ้านฉันตาบุที่ละวิตุดีอารมณ์อ่ะเองเจนสลาเด็ดโอ้บาปยังที่ตุดีอยู่ที่วิตุดีด้วยก็โอ้บาปยังในดาววิตุดีด้วยแล้วมาวิตุดีคนละบาลูกตะกุตะกุตัวฉันเลยโอ้บาปยังอีเดียเจนโลชีในบ้านเอาแต่โมลาเพียร์ วิธีคนในบ้านเนี่ยเจียนในบ้านชงดูการในช่วงนี้ในบ้านยาวประมาณเช่นงั้นเช่นในบ้านจู่ก็อาดูได้ที่คนในบ้านเนี่ยอาดูได้หมดละอาดูเปล่าอาดูบ้านนี้เลยเป็นจู่งาเดียอาดูแต่เลยมีดอกเช่นโบราณมาที่เนี่ยก็อาเช่นตารีโบราณอุบัติเหตุช่วงนี้อย่าเพี้ยนตัวในบ้านกูรู้สิ่งเดียวอาดูได้บ้างเนาะเอาช่วงนี้บ่ด้วย เช่นปูน่ามาชิมยากะสกัดติดจุ่ยธรรมกิริยาอิริยาบถได้หูธรรมบริอัลลอฮฺเรียจุ่ยวัดอิเดกะดูมุงโกเลจงจีนทาร์เดด้วยได้จอมธรรมบริอยู่ที่อัลลอฮฺจุ่ยวัดได้ด้วยได้จอมชินารีโบราณปีนี้อายาอิริยาดอมุเดชินารีโบราณดอมมิสิเลระตุสกัดจอม วิธีคนในบ้านจีนดูการที่ช่วยในบ้านเราเดี๋ยวมันไม่บาปเลยเดี๋ยววิธีที่ละวิธีที่ละสิ่งยาวอารมณ์ที่ละแบบสิ่งยามาไม่ได้ไอ้ตัววิธีที่ดีที่สิ่งยาวมาเนี่ยใช้ได้วิธีที่สิ่งยาวมาไม่ได้คู่ตัวคู่ที่เปลี่ยนจะรู้เบลูจีนูยาตเลยมีดอกอุบัติเหตุช่วงนี้ดอกในบ้านจูงอ่ะจะวิ่งดอกอัดปอดที่นี่พูดอยู่จะการมา อ่ะสวยไม่ใช่ฉันตาเรียกโอเคล่ะป้าสวยมากไม่ใช่เนี่ยโอ้โหสวยไม่ท้อเนี่ยแต่ตัวจะไม่ท้อเนี่ยลูมิวสวยเลยไม่ท้อเนี่ยไก่สวยกันนะสวยเลยไม่ท้อเนี่ยโอเคล่ะน่าสู้กูกูเลยไม่สวยเนี่ยสวยใช่เช่นเดียวโอเคล่ะเนเน่เลยสวยเนเน่เลยเช่นเดียวยามยาสวยเนาะ มั่นใจเข้าใจละมีเราจะลาออกที่เพียรเด็ดเอ็ดอะไรบาลูมีอะไรจะอะไรบาลูเสียยังไงอะไรบาลูตั้งเพียรนี่จะอะไรบาลูพิจารณาดีเพียรนี่จะอะไรสวยเข้าใจละอาสวยเด็ดอุบัติเหตุสวย รูปบาดานเนี่ยขันดอกเวรนุบาดานเนี่ยขันดอกติญุบาดานเนี่ยขันติการุบาดานเนี่ยขันดอกเวียนยานุบาดานเนี่ยขันดอกที่เป็นเขาเวดดูโคเอกเวงอาชีพได้ยังโดนยาดูเป็นเขาเวชได้ชิมีบ้างดูรูปบาดานเนี่ยอาดีเยว่ารูปเป็นขันอาศัยจิตอกขันงาบาดูบ่มาสวยแล้วเนี่ยจริงดอกทุกข์แต่ดาลุเนี่ยพิมาแต่ดาวดูดี ดูก็เสียบีดีจ้าลีกงยาอีบาลูรู้ได้เสียดีจ้าเลยบาลูเนี่ยได้เสียดีจ้าเลย
ကန္တဘာအသူရာတို့ဘာလို့ဆင်းရဲနေကြသလဲဆွဲလန်းခြင်းဥပဒံကြောင့်ဥပဒံနဲ့ခန္ဓာ၅ပါးကြောင့်ဆင်းရဲနေတာဟုတ်ကဲ့လားဥပဒံမရှိတော့ခန္ဓာဆင်းရဲတော့ဘုရားစာရှိတော့ယဟန္တာပုဂ္ဂိုလ်တို့တဏ္ဍာမှာဥပဒါရှိသေးသလားခန္ဓာ၅ပါးတော့ရှိတယ်နော်ခန္ဓာ၅ပါးတော့ရှိတယ်ပေါက်ပြန်မှုရှိတယ်ခန္ဓာကြတဲ့သဘောရှိတယ်ကောင်းမကောင်းခံစားတဲ့သဘောမှတ်စားတဲ့သဘောသိမှုသဘောခန္ဓာ၅ပါးတော့ရှိတယ်ဘုရားယဟန္တာတို့တဏ္ဍာမှာအစွဲမရှိဘူးရုပ်ဘဝတဏ္ဍာနဲ့ခန္ဓာဆိုးတဲ့ရုပ်ပေါ်မှာဆွဲเสียမှရှိတော့ဘူးပြက်ပြက်သွားပြီမဲ့၄ပါးဖို့၄ပါးတို့ပြင်လေဝေဒနာပေါ်မှာငါနာတဲ့ငါကျင်တဲ့ငါပြန်ငါမခံနိုင်ဘူးလို့အစွဲမရှိတော့ဘူးကိုယ်ကိုယ်ကိုယ်လည်းမဆွဲဘူးသူတို့
ပြီးတော့ရှင်သာရိပုတ္တရာမထေရနဲ့အရှင်မဂေါတိကမထေရနဲ့နှစ်ပါးတရားဆွေးနွေးပုံလေးကိုကြည့်ရှင်သာရိပုတ္တရာကမေးတယ်ဓမ္မဂရိကဣတရေရတော်မူတဲ့အရှင်မဂေါတိကမထေရကိုအရှင်ဂေါတိကတဲ့တိလာရှိတဲ့ပုဂ္ဂိုလ်ဒီဘယ်တရားကိုကျင့်သုံးရမှာပါလဲဗျာရှင်သာရိပုတ္တရာမေးအချင်းသာရိပုတ္တရာတိလာစင်ကြယ်တဲ့ပုဂ္ဂိုလ်တိလာရှိတဲ့ပုဂ္ဂိုလ်ဒီဥပါဒณะခန္ဓာ၅ပါးကိုကျွတ်ရမှာပါဗျာသောတာပန်ပုဂ္ဂိုလ်ဝဘယ်တရားကိုကျွတ်ရမှာလဲသောတာပန်ဖြစ်တဲ့ပုဂ္ဂိုလ်ဒီဥပါဒณะခန္ဓာ၅ပါးကိုကျွတ်ရမှာပါဗျာအဂရကအနာကယဟန္တာပုဂ္ဂိုလ်ဥပါဒณะခန္ဓာ၅ပါးကိုကျွတ်ရမှာပါဗျာဥပါဒณะခန္ဓာချုပ်ငြိမ်းရင်ဥပါဒံမရှိရင်ခန္ဓာငြိမ
อนาคังဖြစ်ဖို့သောတာသကရာကံဖြစ်ဖို့အနာကံသောတာပန်ဖြစ်ဖို့အတွက်မဲ့အတိတိဘုံတိတိရဖို့အတွက်ဘာကိုမှတ်ရမလဲဥပ္ပဒံတရားကိုကြည့်ရမယ်ဥပ္ပဒံချုပ်ငြိယုတ်သိမ့်အောင်ကြည့်ရမယ်အာဆွဲမှမရှိရဘူးအဆွဲမရှိရင်ချမ်းသာတယ်နော်ဂါရမတိဘာမရှိချမ်းသာတယ်ဆွဲရှိတဲ့ပုဂ္ဂိုလ်ဆင်းတယ် အစွဲနည်းနည်းလေးရှိနည်းနည်းလေးဆင်းတယ်များများရင်တော့မပြောနဲ့တော့ဒါကြောင့်ဒီနေ့ကမ္မထာအားထုတ်နေတဲ့ဘုန်းကြီးတို့တရားဓမ္မပြပျောက်အောင်အားထုတ်ရအစွဲပျောက်အောင်အားထုတ်ရမယ်။နံပါတ်၁ငါဆွဲမဆွဲနဲ့ကိုယ့်ကိုယ်ကိုမဆွဲနဲ့မိမိခန္ဓာကိုယ်ရုပ်ကိုယ်လည်းမဆွဲနဲ့ဝေဒနာကိုယ်လည်းမဆွဲနဲ့သင်္ညာသင်္ခါရဝိညာဉ်ကိုယ်လည်းမဆွဲနဲ့ဟုတ်ကဲ့လား ခန္ဓာတို့မိဒီမှာသူ့အတူထောက်ပြန်ပြီးသူ့အတူဖြစ်ပြီးသူ့အတူပြည့်နေတာကိုယုံကြည်လိုက်ဖြစ်ပြီးပြည့်ဝေဒနာလည်းဖြစ်ပြီးပြည့်သင်ညာသင်ဝိညာဉ်ဖြစ်တာဖြစ်တာနဲ့ပြည့်တာနဲ့ပြည့်တာဒါပဲတွေ့ဖြစ်ခြင်းဖြစ်ခြင်းလေးကိုတွေ့ပြီးနေတဲ့အတွက်ဒါကြောင့်အဲ့ဒီဖြစ်ဖြစ်ကိုမြင်နေတဲ့ပုဂ္ဂိုလ်ကငါဆွဲเสียရှိသေးလားရှိပါဘူးအရှင်ခန္ဓာရှိသေးလားငါနာတဲ့ငါ
So machine has said the babjede. Yogi mia coco go singing be. Ami mo the di singing mo than bazinda go can be do. Yo boma a serve you on look. Wait and up boma a serve you on look. Dinya thing can away a serve you on look. Kanda ma a serve machine lo kanda di chandavale. Koro nara bo sima naro u. Okay la. Kuaro nama bo. Kanangaba shidima galabalo pobia mabi. Kuaro nama be. Tudo. Sima a swim machine at Rida Jow, Sika Manado. Shineno, Sim Manado, Chandade. Now, so many Magon Pieti. They are the Kinada Pogo, they are the machine at Pogo, Duella. They are the Judy, they are the Kinada Pogo, Jaro, Kanagonianaji, you know, Pepogo, Mamaswero, Talemaswe, the Milemaswe, Lemaswe, Mayalemaswe, Viva Gulemaswe. Any other business, I didn't swear. Okay, la. I swear, you need that, Rita, and a little chanda, we can and Yangoji, you know. Just put your water. Kitchen, keep it, we be the monia, so water. Do the Yavama, the Santa Lali. Okay, la.
ပါဒဘာဖြစ်ရင်တက္ကရာကဖြစ်လာမယ်အစဉ်တစ်စဉ်တစ်နောက်ဆုံးမှာယဟန္တာဖြစ်ပြီးခန္ဓာပရိနိဗ္ဗာန်ဆံရမယ်မဟုတ်လားအမရှိလို့ချမ်းသာသွားချင်တော့ဒါဘာကြီးတယ်သောတာပန်ကြီးတယ်ဆိုတာဘာမရှိလို့အဘယ်တကပိဋ္ဌာကောဒါကြောင့်ဒီနေ့ကမ္မထံဘာဝနာတရားကိုအားထုတ်ဒီရကုန်းသောတန်ဃာတော်မြင်းနဲ့တို့သူတော်စင်များတို့တဏ္ဍာရီမှာဘာပြုတ်အောင်ကြိုးစားပါ ဥပါဒဏ်နဲ့ခန္ဓာ၅ပါးချုပ်ငြိမ်းရာပြီတော့နိဗ္ဗာန်ချမ်းသာကိုတွေ့အောင်အာထုံနေကြပါစေလို့မေတ္တာပို့ရင်းကဲအချိန်တဏှာကြီးကုံဆုံးသွားခြင်းကြောင့်လည်းဥရှိအိမေနာပုံညာကာမေနာဘယမြတ်စွာဆင်းရဲတို့ဤဟောဘောညောပြအသောတရားတိတဉ္ဇဏတုက္ကုနာယီမတ္တသုံးသဆင်းရဲရသောကုသိုလ်စေရနာသရာဆွမ်းအားတို့ကြောင့်လန္တရာဘယရှားရပမာမြေမပြတ်လဲပတ်လဲချူသနာပိယိကိုပြီးတော့ကြောက်ရွံ့လုံးကြကုန်လည်းရဲ
ဒုရမုဇ္ဇာဘုလောရိယာဒုရကောင်းဘုဒ္ဓအတော်မြတ်တာကျွန်တော်တို့အားလုံးရသောဘုဒ္ဓမန္တမြတ်တို့ယောဝန္တာစွာဖြင့်အာရုအာရုဒုရမုဇ္ဇာဘုလောရိယာဒုရကောင်းဘုဒ္ဓအတော်မြတ်တာကျွန်တော်တို့အားလုံးရသောဘုဒ္ဓမန္တမြတ်တို့ယောဝန္တာစွာဖြင့်အာရုအာရုဒုရမုဇ္ဇာဘုလောရိယာဒုရကောင်းဘုဒ္ဓအတော်မြတ်တာကျွန်တော်တို့အားလုံးရသောဘုဒ္ဓမန္တမြတ်တို့ယောဝန္တာစွာဖြင့်အာရုအာရုဒုရမုဇ္ဇာ
อริยาตุรกองโกอุตตะอัตโตมิตรญาณโนอัญญวันตาสวาสิอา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 ลองกุยจำมาจึงสิฉันตาจึงโก เจตระธรรมขันธ์5เมญญปุญญานิพพานฉันตาอีพอปัญญะเลยเมญญโตปัญญานุปยาชิขันธ์5เนี่ยจะว่าสิ ความหยอกเป๋ความหยอกวันความหยอกวันตาตาดูพอสมเนี่ยจะว่าสิโหตะนี้ก็ตะมีมะเตอยู่โตก็50ส่วนไปโนเนี่ยเจ็ดด้วย 3 เตียครับผิดต่อเอาโลอะโลสิเงินงาเซนเราไปโลโลโลเชียร์สอนเนาะเนาะโหตัวกองหมดนี่อารมณ์นี้ที่ปกปกกองหมดนี่วายไปแล้ว